ບໍ່ສົມບູນປານໃດ ເລື່ອງລາວໃນຊີວິດມັນບໍ່ຄືໝູ່ ແມ່ນເນາະ ມັນບໍ່ອົບອຸ່ນປານໃດ ບໍ່ອົບອຸ່ນນະພີ່ນ້ອງນະ. ມື້ນີ້ກໍເລີຍຊິມາຖາມ ຊິມາເວົ້າກັບນ້ອງເພິ່ນເນາະ ຖານະທາງບ້ານ ຫຼືວ່າການໃຊ້ຊີວິດຢູ່ບ້ານເຮົາ ມັນລຳບາກ ມັນທຸກຍາກສ່ຳໃດເນາະພີ່ນ້ອງເນາະ. ສະບາຍດີນ້ອງ. ເອີ ສະບາຍດີ. ສະຫວັດດີຄັບ ກາບສະບາຍດີ FC ພີ່ນ້ອງທັງໄທ ແລະ ລາວເນາະ. ມື້ນີ້ກະເຕພົນກະໄດ້ມາຢູ່ຫ້ອງຂອງບ່າວເບລີອີກຄລິບໜຶ່ງເນາະພີ່ນ້ອງເນາະ. ມາມື້ນີ້ເຕພົນມີເລື່ອງລາວຢາກມາຖາມລາວ ຄືເຫັນລາວເວົ້າເນາະ ຫຼັງໄມສູ່ອ້າຍຟັງເນາະ ເຈົ້າວ່າຄອບຄົວນ້ອງກໍບໍ່ສົມບູນປານໃດ ເລື່ອງລາວໃນຊີວິດມັນບໍ່ຄືໝູ່ ແມ່ນເນາະ ມັນບໍ່ອົບອຸ່ນປານໃດ ບໍ່ອົບອຸ່ນນະພີ່ນ້ອງນະ. ມື້ນີ້ກໍເລີຍຊິມາຖາມ ຊິມາເວົ້າກັບນ້ອງເພິ່ນເນາະ ຖານະທາງບ້ານ ຫຼືວ່າການໃຊ້ຊີວິດຢູ່ບ້ານເຮົາ ມັນລຳບາກ ມັນທຸກຍາກສ່ຳໃດເນາະພີ່ນ້ອງເນາະ. ສະບາຍດີນ້ອງ. ເອີ ສະບາຍດີ. ໂດຍ ສະບາຍດີ FC ເນາະ. ກໍຄືນີ້ລະ ນ້ອງໄດ້ຄຸຍກັບອ້າຍເນາະ ຫຼັງໄມຫຼາຍໆເລື່ອງ ນ້ອງວ່າ ໂອ້ຍ ຄອບຄົວນ້ອງກໍບໍ່ສົມບູນ ບໍ່ອົບອຸ່ນ ບໍ່ຄືຄົນອື່ນ. ແມ່ນລະ ບໍ່ຄືຄອບຄົວຄົນອື່ນ. ເວົ້າດັງໆເດ້ ບໍ່ໄດ້ຍິນນຳເດ້ ເນາະ. ຄອບຄົວບໍ່ສົມບູນຫັ້ນແຫຼະ ບໍ່ຄືຄົນອື່ນ. ຖາມວ່າມີອ້າຍເອື້ອຍນ້ອງບໍ່? ກໍມີ. ມີອ້າຍເອື້ອຍນ້ອງຈັກຄົນເນາະ? ມີຫົກຄົນ. ຫົກຄົນ. ແມ່ນ ລວມກັນຫົກຄົນ. ບ່າວເບລີນີ້ເປັນຄົນ ເປັນລູກຫຼານ ລູກຜູ້ທີຫົກ ຄົນສຸດທ້ອງ. ແມ່ນ. ເປັນຄົນເລັກເນາະ ຖ້າຄົນໄທກໍຖືວ່າຄົນເລັກ. ແມ່ນ. ແລ້ວບັດນີ້ມີພີ່ນ້ອງນຳກັນຫົກຄົນ ຜູ້ຊາຍຈັກຄົນ ຜູ້ຍິງຈັກຄົນ? ຜູ້ຊາຍສາມ ລວມກັບນ້ອງ ຜູ້ຍິງກໍສາມ. ໂອ້ ສາມຄົນນີ້ຄືຢູ່ ຫົກຄົນນີ້ຢູ່ຄົບເບິດ? ຢູ່. ເສຍຊີວິດຜູ້ໜຶ່ງ. ອໍ ເຫຼືອຫ້າຕິຊັ້ນ? ເຫຼືອຫ້າ. ເອີ ເສຍຊີວິດເອື້ອຍຜູ້ທີສາມ. ເອີ ເນາະ ຄືປັດຈຸບັນນີ້ບ່າວເບລີນີ້ອາຍຸເທົ່າໃດລະ? ອາຍຸ 25 ປີແລ້ວ. 25 ປີ. ຍັງບໍ່ມີແຟນ ຍັງບໍ່ໄດ້ແຕ່ງງານຕິ? ບໍ່ເຄີຍແຕ່ງງານຈັກເທື່ອເນາະ. ບໍ່? ແຟນກໍເຄີຍມີຢູ່ ແຕ່ວ່າດຽວນີ້ໂສດແລ້ວ. ໂສດແລ້ວ. ເອົ້າ ເປັນຫຍັງຄືເຄີຍມີແລ້ວຄືໂສດ? ແບບວ່າຄວາມຮັບຜິດຊອບເຮົາຍັງບໍ່ພຽງພໍອັນນີ້ແຫຼະ ເຮົາຍັງລ້ຽງຕົວເອງບໍ່ທັນໄດ້ ກໍເລີຍວ່າຕັດສິນໃຈເດີນຄົນລະທາງ. ເອົາງ່າຍໆ ກໍຕ່າງໄປສູ້ດ້ວຍຕົວເອງ. ຄືວ່າລອງຄົບເບິ່ງແລ້ວ ມັນໄປກັນບໍ່ລອດ. ແມ່ນ ໄປກັນບໍ່ລອດ. ແລ້ວກໍຖອຍ. ແມ່ນ. ອີກຢ່າງໜຶ່ງກໍຄືຍ້ອນຄວາມທຸກຍາກເຮົາບໍ່? ແມ່ນ ຍ້ອນຄວາມທຸກຍາກກໍມີສ່ວນ ເພາະວ່າຄວາມຮັບຜິດຊອບເຮົາບໍ່ພຽງພໍອັນນັ້ນ. ແລະກໍຄືແບບຖານະຄອບຄົວທາງບ້ານນີ້ ເປັນຄົນມີກິນ ຫຼືວ່າຄົນທຸກຍາກທີ່ສຸດໃນໝູ່ບ້ານ ໃນຄວາມຄິດຂອງນ້ອງ? ໃນຄວາມຄິດຂອງນ້ອງບໍ່? ກໍຖືວ່າມີພໍຢູ່ພໍກິນເນາະ ກໍເກືອບສ່ຳປານກາງ. ເຮືອນກໍຫຼັງບໍ່ໃຫຍ່. ບໍ່ໃຫຍ່ ກໍເຮືອນໄມ້ທຳມະດານີ້ແຫຼະ. ເຮືອນໄມ້ຊົມລາວເຮົານີ້. ບັດນີ້ພໍ່ແມ່ເພິ່ນກໍຍັງຢູ່ດີມີແຮງຕິ? ແມ່ນ ພໍ່ແມ່ກໍຍັງຢູ່ດີມີແຮງ. ແລະທີນີ້ຕອນທີ່ເຈົ້າຢູ່ບ້ານນີ້ ຕອນບໍ່ໄດ້ຢູ່ ບໍ່ໄດ້ລົງມາທຳງານໃນເມືອງໄທເນາະ ຫາເງິນຫາຄຳຈັ່ງໃດ ຢູ່ຈັ່ງໃດ? ຕອນຂ້ອຍຢູ່ບ້ານບໍ່ ຕອນນັ້ນຂ້ອຍໄປຮັບໃຊ້ຄູບາອາຈານນະ ຢູ່ວັດ. ສ່ວນຫຼາຍຂ້ອຍມັກຢູ່ວັດນະ ໃຊ້ຊີວິດຢູ່ວັດມາແຕ່ນ້ອຍ ກໍຮູ້ສຶກອົບອຸ່ນດີ. ຄູບາອາຈານເພິ່ນເປັນພະລັງບວກດີ ດີນຳເພິ່ນ. ໂອ້ ອາໄສໄດ້ກິນນຳວັດ ເຮົາກໍຊ່ອຍວຽກວັດໄປນຳ. ເວົ້າງ່າຍໆກໍໃຫຍ່ຍ້ອນເຂົ້າວັດ. ແມ່ນ ໃຫຍ່ຍ້ອນເຂົ້າວັດ. ແລ້ວກໍເວົ້າງ່າຍໆ ຄັນວ່າເມືອງໄທນີ້ ເຂົາເອີ້ນວ່າເດັກວັດເດ້ເນາະ. ແມ່ນ ແຕ່ວ່າດົນໆກໍເມືອເຮືອນຢູ່. ໂອ້ ຮັບໃຊ້ຄູບາອາຈານ ຂັບລົດໄປສົ່ງນັກຮຽນຈົວນີ້. ຂັບລົດໃຫຍ່ບໍ່? ແມ່ນ ຂັບລົດໃຫຍ່. ຂັບລົດກໍເປັນ? ແມ່ນ ຂັບລົດກໍເປັນ. ໂອ້ ເວົ້າງ່າຍໆຄືສັງກະລີບໍ່? ບ້ານເຮົາ ແມ່ນ ຄັນຊິເວົ້າແລ້ວ ສັງກະລີບ້ານເຮົາ. ຖ້າເປັນຝັ່ງໄທເພິ່ນເອີ້ນຫຍັງລະ? ເອີ້ນ ເດັກວັດ ເດັກວັດ ເດັກວັດ. ແມ່ນ ເນາະ ກໍຄືແບບວ່າ ເຮືອນເຮົາກໍມີ ພໍ່ແມ່ເຮົາກໍມີ ກໍມີ ແຕ່ວ່າຢູ່ໃນເຮືອນເຈົ້າຂອງລະເປັນຫຍັງມັນບໍ່ອົບອຸ່ນ ຄືໄປຢູ່ກັນ ບໍ່ອົບອຸ່ນ ມັນຂາດເຂີນນີ້ແຫຼະ ບາງເທື່ອກໍກິນບໍ່ອີ່ມ ກໍມາຢູ່ວັດ ເຮົາເຄີຍຢູ່ວັດ ກໍຊ່ອຍວຽກເພິ່ນໄປ. ເພິ່ນໃຫ້ກິນຫຍັງກໍກິນ ບາງເທື່ອຄູອາຈານເພິ່ນໃຫ້ເງິນກໍເອົາ ເພິ່ນບໍ່ໃຫ້ກໍບໍ່ເປັນຫຍັງນະ ຂອງເຮົາໄປອາໄສຢູ່ຫັ້ນເດ້. ເອີ ນອນກໍນອນຫັ້ນ ກິນຫັ້ນ. ແມ່ນ ຈົນຮຽນຈົບ ມ.7 ແຫຼະ ຄັນວ່າຢູ່ໄທກໍແມ່ນ ມ.6 ບ້ານເຮົາຈົບ ມ.7 ຈົບ ມ.7 ແມ່ນ ຢູ່ວັດຈົນຮຽນຈົບ. ແລະມີອີກຢ່າງໜຶ່ງ FC ເພິ່ນອາດຈະເຄີຍເຫັນໃນຊ່ອງແອັບດຳຂອງນ້ອງ. ອ້າຍເຄີຍເຫັນນ້ອງແບບນ້ອງເວົ້າພາສາອັງກິດຈັ່ງຊີ້ນະ. ໂຕນີ້ນ້ອງກໍເວົ້າບໍ່ເປັນດອກ ແຕ່ວ່ານ້ອງກໍ ຮຽນຮູ້ຫັ້ນນະ ຮຽນຮູ້ດ້ວຍຕົວເອງ ລອງແອບເວົ້າຫຍັງເບິ່ງ ລອງຝຶກກັບຄູບາອາຈານເບິ່ງ ຜູ້ເພິ່ນເວົ້າເປັນນະ. ກໍຖາມເພິ່ນແດ່ ເພິ່ນສອນນຳແດ່ຈັ່ງຊີ້ບໍ? ແມ່ນ ເພິ່ນກໍສອນເນາະນະ. ສົມມຸດວ່າ ບ່າວເບລີໄປເຫັນຝຣັ່ງນີ້ ບ່າວເບລີສາມາດຄຸຍກັບເພິ່ນຮູ້ເລື່ອງບໍ່? ກໍພໍສື່ສານໄດ້ຢູ່ໜ້ອຍໜຶ່ງ ບາງເທື່ອກໍເວົ້າຜິດ ກໍຍ່າງໜີໄປເລີຍ. ບາງເທື່ອກໍເວົ້າຖືກກໍ ກໍຄະແນນ ບາງເທື່ອກໍຍິ້ມ. ສົມມຸດວ່າ ເອົ້າ ສົມມຸດວ່າ ຜົມຈະໄປທ່າເຮືອເນ່ຍ ຢູ່ຕົງໄຫນທ່າເຮືອເນ່ຍ ຢູ່ຂ້າງໜ້າ ຢູ່ຂ້າງຫຼັງ ຈັ່ງຊີ້ນະ ຜົມຈະຖາມຢູ່ ຜົມຈະໄປປ້າຍລົດເມຂ້າງໜ້າມີໄໝ ກໍຊິພໍຮູ້ເລື່ອງຢູ່ບໍ່? ຄຸຍໄດ້ບໍ່? ບໍ່ຮູ້ ໂຕນີ້ສ່ວນຫຼາຍມີແຕ່ເບິ່ງເພິ່ນຊີ້ມືຊີ້ຫຍັງ ກໍລອງໃຊ້ພາສາມືໄປນຳ. ກໍເວົ້າງ່າຍໆ ກໍບໍ່ໄດ້ເກັ່ງ ບໍ່ໄດ້ເກັ່ງ ກໍຄືໄດ້ຮູ້ໄດ້ຈັກໜ້ອຍໜຶ່ງ ແມ່ນ ບໍ່ໄດ້ຮຽນມາ ແມ່ນ ແຕ່ກໍແບບວ່າໄດ້ຮຽນຮູ້ໜ້ອຍໜຶ່ງກັບຄູບາອາຈານ. ແມ່ນ ຄຳວ່າຄູບາອາຈານ FC ຝັ່ງໄທຮູ້ບໍ່ເນາະ ຄືພະເນາະ. ແມ່ນ ພະທີ່ຢູ່ວັດ ພະສົງ ພະສົງເນາະ ພະສົງເປັນເນນເປັນອະໄລກໍ ແມ່ນ ເປັນພະ ຄືຈະໃຊ້ຊີວິດຄຸກຄີຢູ່ໃນວັດເນາະ ຢູ່ກັບພະ ຢູ່ກັບເນນ. ແມ່ນ ນ້ອງໃຊ້ຊີວິດຢູ່ໃນວັດຫຼາຍທີ່ສຸດ. ແລ້ວບັດນີ້ພໍ່ແມ່ເພິ່ນບໍ່ຫ້າມບໍ່ວ່າເຮົາແມ່ນບໍ່? ບາງເທື່ອເພິ່ນກໍເວົ້າຢູ່ດອກວ່າ ເຮົາກໍໃຫຍ່ແລ້ວ ຍັງຊິທ່ຽວໄປວັດ ບໍ່ອາຍເຂົາບໍ່ ເພິ່ນວ່າແນວນີ້. ເພິ່ນວ່າ ໂອ້ ຢູ່ພຸ້ນ ຢູ່ວັດມັນສະບາຍ ນ້ຳກໍສະອາດດີກວ່າຢູ່ເຮືອນ ຢູ່ເຮືອນນ້ຳກໍເປັນແບບນ້ຳຄັນ ບາງເທື່ອນ້ອງອາບມັນກໍຄັນຫັ້ນນະ. ເປັນຫຍັງ ບໍ່ໄດ້ມີນ້ຳບາດານບໍ່? ນ້ຳບາດານມັນໃກ້ຫ້ວຍແດ່ ກໍເປັນນ້ຳໃກ້ຫ້ວຍ ກໍເລີຍເປັນນ້ຳ ກໍເລີຍສ່ວນຫຼາຍມັກຢູ່ວັດເນາະ ເພາະວ່າຮັກແພງກັບຄູບາອາຈານເພິ່ນ. ອີກຢ່າງເຮົາໄປຢູ່ຈຸດນັ້ນ ເຮົາກໍຮູ້ສຶກສະບາຍໃຈ. ແມ່ນ ຮູ້ສຶກສະບາຍໃຈ. ໃນສາຍຕາຊາວບ້ານທີ່ເຮົາໄປຢູ່ຈັ່ງຊັ້ນ ມີຄົນມາດູຖູກ ມີຄົນມາເຮົາບໍ່? ກໍບາງຄົນກໍດີນຳ ບາງຄົນກໍບໍ່ດີ ເຊື່ອງຂອງກິນຫວງເຮົາ. ທັງໆທີ່ເຮົາກໍຮັບໃຊ້ຄູບາອາຈານ ສົ່ງຈົວສົ່ງພະ ໂຮງຮຽນນະ. ຢູ່ໃສກໍມີແຫຼະ ຄົນຄິດດີກັບຄົນຄິດບໍ່ດີ. ແມ່ນ ມັນເວົ້າງ່າຍໆ ກໍມີດີແດ່ ບໍ່ດີແດ່. ແມ່ນ ຄືເຮົານີ້ແຫຼະເນາະ ເຮົາກໍບາງເທື່ອກໍສັງຄົມກໍຈະມອງວ່າເຮົາດີ ບາງຄົນກໍຈະມອງເຮົາບໍ່ດີ. ແມ່ນ ສ່ວນຕົວເຮົາເອງ ເຮົາກໍຮູ້ຕົວເອງແຫຼະວ່າ ບາງເທື່ອເຮົາກໍດີແດ່ຊົ່ວແດ່. ແມ່ນ ບໍ່ມີໃຜແບບດີ 100% ໃດ ໃນຄວາມຄິດຂອງອ້າຍນີ້. ໂດຍ ໃນຄວາມຄິດຂອງອ້າຍເນາະ ກໍຄືມື້ນີ້ອ້າຍກໍຢາກ ແລະ ຢາກມາຖາມເຈົ້ານີ້ແຫຼະ ເຫັນເຈົ້າເວົ້າສູ່ອ້າຍຟັງວ່າ ໂອ້ ຄອບຄົວນ້ອງກໍບໍ່ສົມບູນຄືຄົນອື່ນ. ມັນເກີດອີ່ຫຍັງຂຶ້ນກັບຊີວິດນ້ອງຫັ້ນນະ ອ້າຍກໍຢາກຮູ້ເນາະ. ກໍບໍ່ໄດ້ຮຸນແຮງ ບໍ່ໄດ້ໜັກໜາຫຍັງຕິ ຄອບຄົວກັບພໍ່ແມ່ກໍຢູ່ປົກກະຕິ ອ້າຍນ້ອງກໍຮັກແພງກັນ. ຢູ່ປົກກະຕິ ອ້າຍນ້ອງຖາມວ່າຮັກແພງກັນບໍ່ ກໍບໍ່ປານໃດ. ບໍ່ປານໃດ. ແມ່ນ ບາງເທື່ອເວລານ້ອງຂາດເຂີນ ນ້ອງໄປຂໍເພິ່ນ ບໍ່ຈັກຖືກຮ້າຍ ບໍ່ຈັກຖືກດ່າ ນ້ອງກໍເລີຍຈົນບໍ່ເວົ້າເຖິງ ກໍບໍ່ຄ່ອຍໄດ້ຕິດຕໍ່ຫາກັນ. ອ້າຍຂໍອະນຸຍາດເນາະ. ເປັນອ້າຍນ້ອງພໍ່ແມ່ດຽວເຮົານີ້ຕິ? ກໍເປັນອ້າຍນ້ອງພໍ່ແມ່ດຽວນີ້ແຫຼະ. ແຕ່ວ່າດ້ວຍເພິ່ນອາດຈະມີຜົວມີເມຍ ມີຄອບຄົວເພິ່ນຈັ່ງຊີ້ບໍ? ບາງທີກໍອາດຈະເປັນແບບນີ້ກໍມີ. ເພິ່ນກໍອາດຈະພາລະຂອງເພິ່ນເນາະ. ເຮົາໄປເຮົາກໍອາດຈະໄປສ້າງຄວາມເດືອດຮ້ອນໃຫ້ເພິ່ນ. ແມ່ນແຫຼະ. ເນາະ. ເພິ່ນກໍບໍ່ເຕັມໃຈໃຫ້ແດ່ ເວລາເຮົາເຄີຍໄປຂໍຄວາມຊ່ວຍເຫຼືອເພິ່ນ ເຮົາກໍເລີຍແບບວ່າບໍ່ກ້າໄປແລ້ວແນວ ບໍ່ເຕັມໃຈໃຫ້. ກໍແມ່ນຢູ່ດອກ ອ້າຍເຮົາ ເອື້ອຍເຮົາ ແຕ່ວ່າບາງເທື່ອເພິ່ນບໍ່ເຕັມໃຈຫັ້ນເດ້. ບໍ່ວ່າບາງເທື່ອດອກ ສ່ວນຫຼາຍບໍ່ເຕັມໃຈ. ສ່ວນຫຼາຍ. ນ້ອງກໍເລີຍບໍ່ຢາກໄປ. ເຫັນບໍ່ ຈຶ່ງວ່າທາງຕັນແຮງອີ່ຫຼີວ່າ ຄັນວ່າຊິຂໍເອື້ອຍນີ້ເສັດ ຖືກດ່າບໍ່ຍັ້ງເລີຍແທ້. ກໍເລີຍວ່າລອງໂພສຂໍຄວາມຊ່ວຍເຫຼືອເບິ່ງບໍ່. ຈັກຊິໄດ້ບໍ່ໄດ້ບໍ່ຮູ້ນະ. ລອງເບິ່ງຊື່ໆ. ດຽວໆ ອ້າຍຢາກຖາມຢູ່. ຍາດຂອງນ້ອງນະ ເອື້ອຍນ້ອງຂອງນ້ອງນີ້ເຮັດງານຢູ່ໄທມີບໍ່? ມີຄົນດຽວ. ຄົນດຽວ. ເອື້ອຍຜູ້ທີຫ້າ. ເອື້ອຍຄິງໆນີ້. ໂດຍ. ແຕ່ວ່າບໍ່ກ້າໂທຫາເພິ່ນ. ບໍ່ກ້າໂທຫາເພິ່ນ ເຄີຍຂໍເພິ່ນ ເພິ່ນກໍຮ້າຍເນາະ ເພິ່ນວ່າບໍ່ໄປຫາເຮັດການເຮັດງານ. ກໍເລີຍແບບວ່າບໍ່ກ້າ. ແມ່ນ ບາງເທື່ອເພິ່ນກໍວ່າ ອູ້ ໃຫຍ່ຊິຕາຍ ຍັງລ້ຽງຕົວເອງບໍ່ກຸ້ມນີ້ ເພາະວ່າມີແຕ່ພະລັງລົບທັງນັ້ນ ເຮົາກໍເລີຍແບບວ່າອຸກໃຈແຫຼະ ນອກຈາກຜູ້ໃຫ້ຄວາມຊ່ວຍເຫຼືອແລ້ວ ກໍຍັງເປັນພະລັງລົບມາໃສ່ກັນ. ກໍເລີຍບໍ່ຢາກເວົ້າເຖິງເນາະ. ຖາມວ່າຄຽດໃຫ້ເອື້ອຍບໍ່ ຊັງເອື້ອຍບໍ່ ຊັງບໍ່ລົງດອກ ເອື້ອຍນ້ອງກັນ. ແມ່ນໆ. ຕັດກັນບໍ່ຂາດ. ຕັດກັນບໍ່ຂາດ ແຕ່ກໍສາຍເລືອດດຽວກັນເນາະ. ແມ່ນ. ຈັ່ງໃດກໍເອື້ອຍກັບນ້ອງ. ແມ່ນ. ເຖິງວ່າ ບາງເທື່ອເພິ່ນໂທມາເຮົາກໍຮັບ. ບາງເທື່ອດົນໆເຮົາກໍໂທໄປຫັ້ນນະ ຊິຕັດຂາດຢູ່ໄດ້ ມັນບໍ່ຕັດກັນ. ແລ້ວບັດນີ້ນ້ອງທີ່ວ່າຂໍຄວາມຊ່ວຍເຫຼືອຈັ່ງຊີ້ ເພິ່ນເຫັນຄລິບນ້ອງບໍ່? ເພິ່ນກໍບໍ່ໄດ້ວ່າຈັ່ງໃດເລີຍ ຄືຊິບໍ່ເຫັນ. ບໍ່ເຫັນເນາະ. ແມ່ນ ບາງທີເພິ່ນກໍບໍ່ມັກຫຼິ້ນໂທລະສັບກໍມີ. ແລ້ວນີ້ຄົນທາງບ້ານເຫັນຄລິບນ້ອງບໍ່? ກໍບໍ່ຮູ້ ບໍ່ມີຜູ້ໃດຕິດຕໍ່ມາ ທັກເຂົ້າມາເລີຍວ່າ ຄືໄປຂໍຄວາມຊ່ວຍເຫຼືອ ເດືອດຮ້ອນຫຍັງຊີ້ ບໍ່ມີໃຜທັກເລີຍ. ບໍ່ມີ. ມີແຕ່ຄູບາອາຈານຢູ່ທາງຝັ່ງລາວຫັ້ນແຫຼະ ທີ່ເຄີຍຮັບໃຊ້ເພິ່ນສ່ວນໜ້ອຍ ເພິ່ນກະທັກມາຖາມຢູ່ ເຮົາເຄີຍຮັບໃຊ້ເພິ່ນເດ້ ເພິ່ນກະທັກມາຖາມວ່າ ເປັນຈັ່ງໃດ ມຶງຢູ່ໄທແລ້ວບໍ່ ເພິ່ນວ່າ ຈັ່ງຊີ້ແຫຼະ ກະມີແຕ່ຖາມກັນ. ກໍຖືວ່າຢູ່ສ່ວນຊີວິດສ່ວນຫຼາຍຢູ່ໃນວັດ. ແມ່ນ ຊີວິດສ່ວນຫຼາຍຢູ່ໃນວັດ. ແລ້ວກໍບໍ່ເຄີຍແຕ່ງງານ. ບໍ່ເຄີຍແຕ່ງງານ. ເຄີຍແຕ່ວ່າຄົບກັນອີ່ຫຍັງໄປຈັ່ງນີ້. ແມ່ນ ເຄີຍມີແຟນ ເຄີຍມີ. ແຕ່ວ່າຍັງບໍ່ໄດ້ແບບວ່າໃຊ້ຊີວິດແບບສາມີພັນລະຍາເນາະ. ແມ່ນ. ຍັງບໍ່ເຄີຍມີ. ບໍ່ເຄີຍມີ. ຍ້ອນວ່າເຮົາລຳບາກ ຍ້ອນເຮົາທຸກ. ແມ່ນ ເຮົາເຂົ້າໃຈຕົວເອງ. ຄືຕອນນີ້ນີ້ມີຄົນຄຸຍຫຼືບໍ່ມີ? ແບບເອົາຄວາມຈິງເລີຍ. ຕອນນີ້ບໍ່? ບໍ່ຂໍຕອບເນາະ ໂຕນີ້ ເຮົາບໍ່ຢາກຕອບປານໃດ. ບໍ່ຢາກຕອບປານໃດ. ແມ່ນ ບໍ່ສະດວກຕອບ. ບໍ່ສະດວກຕອບ. ບໍ່ວ່າຫຍັງຕິ. ແບບວ່າອຸບໄວ້ເນາະ. ເພິ່ນອາດຊິອອກມາເຮັດໃນຄລິບເພິ່ນຕ່າງຫາກເນາະ. ກໍຄືວ່າຍ້ອນຄວາມລຳບາກ ຍ້ອນຄວາມຍາກຈົນແຫຼະ ແລ້ວກໍຢາກມາເຮັດງານຢູ່ເມືອງໄທ. ແລ້ວບັດນີ້ກ່ອນຊິມາເຮັດງານນີ້ ແບບວ່າໄປສະໝັກເອງບໍ່ ຈັ່ງໄດ້ລົງມາເຮັດງານ? ແມ່ນ ໄປສະໝັກເອງ. ເພິ່ນມີບໍລິສັດຢູ່ພຸ້ນບໍ່? ແມ່ນແຫຼະ. ແລ້ວກໍໄປສະໝັກ. ແມ່ນ. ໄດ້ເລືອກງານບໍ່ ລົງມາວ່າຕ້ອງເຮັດງານນັ້ນງານນີ້? ແມ່ນ ມີງານໃຫ້ເລືອກຫຼາຍ ຖ້າເຮົາມາຜ່ານບໍລິສັດຈັດຫາງານ. ແລ້ວເຮົາຊິຢາກມາງານແມ່ບ້ານທຳຄວາມສະອາດບໍ່ ຫຼືວ່າງານຮ້ານອາຫານ ງານໂຮງງານ ໂຮງງານໄກ່ຫັ້ນເດ້ເນາະ. ດຽວນະ ກໍເຫັນປະມານ ອ້າຍຢາກຖາມແບບວ່າໃຫ້ມີຄວາມຮູ້ນະ ຄລິບນີ້. ໂດຍ. ການເດີນທາງເຂົ້າມາທຳງານໃນປະເທດໄທນີ້ ການທີ່ເຂົ້າມາແບບຖືກຕ້ອງຕາມກົດໝາຍ ເຮັດບັດເຮັດເບີ ເຂົ້າມາຜ່ານບໍລິສັດນີ້ ເຮົາຕ້ອງເຮັດຫຍັງແດ່? ນ້ອງຂໍແນະນຳເພື່ອເປັນວິທະຍາທານໃຫ້ກັບນ້ອງໆ ສຳລັບທີ່ວ່າຢາກມາເຮັດງານໃນເມືອງໄທ ເພື່ອເພິ່ນມາເຫັນຄລິບນີ້ ເພື່ອຊິໄດ້ຕໍ່ຍອດທຳບຸນຕໍ່ນະ. ຄັນແມ່ນຢູ່ຝັ່ງລາວເຮົາກໍມີແຕ່ພາສະປອດຫັ້ນແຫຼະ ເອົາໄປສະໝັກ ສະໝັກ ແລ້ວສ່ວນທີ່ເຫຼືອໃບແຈ້ງໂທດຫຍັງເພິ່ນກໍຈັດການເອງໝົດ. ອັນນີ້ເຖິງມື້ເດີນທາງເນາະ ຈຳນວນແຮງງານເພິ່ນຄົບເນາະ ສົມມຸດວ່າເພິ່ນຮັບງານຮ້ານອາຫານ ຮ້ານນັກລ່າໝູກະທະ 50 ຄົນເນາະ ຄົບ 50 ຄົນແລ້ວ ເພິ່ນກໍຊິແຈ້ງວັນທີວ່າເດີນທາງວັນທີນັ້ນວັນທີນີ້ເດີ ຕຽມເງິນໄປໃຊ້ນຳເດີ ບໍ່ຫຼຸດຜູ້ລະ 5,000 ບາດ. ເພິ່ນຊິບອກເບິດ. ແມ່ນ ຈັດການໃຫ້ເອງເບິດ. ແລ້ວເປັນເລື່ອງບັດເລື່ອງເບີ ເພິ່ນກໍເດີນເລື່ອງໃຫ້ເບິດ. ແມ່ນ ເພິ່ນເດີນເລື່ອງໃຫ້ເບິດ. ບໍ່ໄດ້ຂຶ້ນໄປວຽງຈັນບໍ່? ຂຶ້ນໄປວຽງຈັນກ່ອນແຫຼະ ເພາະວ່າມັນ ຕ້ອງໄປຕີວີຊາ. ແມ່ນ MOU ກ່ອນ ຕີວີຊາຢູ່ໜອງຄາຍເດ້. ແລ້ວໄດ້ຂ້າມໄປອົບຮົມຝັ່ງໜອງຄາຍບໍ່? ໄດ້ຂ້າມໄປອົບຮົມຝັ່ງໜອງຄາຍ ແລ້ວກໍອົບຮົມຢູ່ບໍລິສັດຈັດຫາງານກ່ອນອີກ ຢູ່ຝັ່ງລາວ. ແລ້ວກໍເພິ່ນກໍຈັດງານໃຫ້ ຄືນ້ອງນີ້ເລືອກງານແບບໃດ ປະເພດງານນ້ອງ? ປະເພດງານນ້ອງບໍ? ນ້ອງກໍເລືອກງານທົ່ວໄປນີ້ແຫຼະ. ແລ້ວກໍໄດ້ມາເຮັດງານຢູ່ໝ່ອງນີ້. ແມ່ນແຫຼະ. ກໍຄືແບບວ່າ ອ້າຍເຫັນນະ ອ້າຍກໍຍັງບໍ່ໄດ້ຖາມເລື່ອງນີ້ກັບເຈົ້າເນາະ. ໂດຍ. ສະແດງວ່າຄອບຄົວນີ້ກໍຍັງຢູ່ດີກິນດີ ກໍບໍ່ລ່ຳບໍ່ລວຍປານໃດ ກໍພໍຢູ່ພໍກິນ. ບໍ່ລ່ຳບໍ່ລວຍ ພໍຢູ່ພໍກິນ. ແຕ່ວ່າເຮົານີ້ເປັນລູກສຸດທ້ອງ. ເຂົາວ່າຈັ່ງຊີ້ເດ້ ຜູ້ເຖົ້າຜູ້ແກ່ເຂົາວ່າ ຄົນສຸດທ້ອງນີ້ພໍ່ແມ່ຊິຮັກຊິແພງເດ້. ໂດຍ ກໍຮັກກໍແພງຢູ່ ແຕ່ວ່າເພິ່ນຊິເອົາຫຍັງໃຫ້ເຮົາ ເພິ່ນກໍເຖົ້າແລ້ວ ເພິ່ນກໍເປັນພຽງຊາວໄຮ່ຊາວນາທຳມະດາເນາະ. ກໍຄືອ້າຍເວົ້ານີ້ ກໍບໍ່ໄດ້ວ່າໃຫ້ນ້ອງໄປໂທດພໍ່ແມ່. ໂດຍ ບໍ່ເຄີຍໂທດ. ແຄ່ວ່າຜູ້ເຖົ້າເພິ່ນເວົ້າມາຈັ່ງຊັ້ນ ໃຫ້ກໍໄດ້ຍິນ. ໂດຍ. ຄືສ່ວນຕົວນ້ອງນີ້ກໍພໍ່ແມ່ກໍຮັກກໍແພງຕິ? ກໍຮັກແພງຫັ້ນແຫຼະ. ລູກແຕ່ລະຄົນພໍ່ແມ່ກໍຮັກກໍແພງທໍ່ກັນເນາະ. ແມ່ນ. ກໍດີແຫຼະເນາະພີ່ນ້ອງເນາະ ກໍຄືຄລິບນີ້ກໍບໍ່ມີຫຍັງດອກພີ່ນ້ອງນະ ແຕ່ເພິ່ນກໍຢາກມາຖາມເພື່ອພີ່ນ້ອງ FC ຢາກຮູ້ຈັກວ່າ ບ່າວເບລລີນີ້ມີລູກມີເມຍແລ້ວບໍ່ ຢູ່ຈັ່ງໃດ ອາຍຸເທົ່າໃດແລ້ວ ຄອບຄົວຖານະເປັນທາງບ້ານເປັນແນວໃດ ຮັ່ງມີບໍ່ ຫຼືວ່າບໍ່ມີ ຈຶ່ງວ່າຕັດສິນໃຈໄປເຮັດງານໃນເມືອງໄທເນາະ. ກໍຄືວ່າຖານະປະມານກາງ. ປະມານໜຶ່ງ ຂຶ້ນຫາກາງນີ້ແຫຼະ. ບໍ່ຮອດກາງຊ້ຳ. ແມ່ນ ເພາະກິນນຳໝູ່ຢູ່ ບາງເທື່ອກໍບໍ່ມີກິນ. ເວົ້າງ່າຍໆ ກໍມີເຂົ້າກິນ. ແມ່ນ ບໍ່ໄດ້ຂໍໃຜເນາະ ມີເຂົ້າກິນຢູ່. ເວົ້າງ່າຍໆເນາະພີ່ນ້ອງເນາະ. ໂອເຄແຫຼະ ສຳລັບຄລິບນີ້ຢາກໃຫ້ບ່າວເບລລີນີ້ຝາກເຖິງພີ່ນ້ອງເຮົາແດ່ ຫຼືວ່າຂອບຄຸນອີ່ຫຍັງກໍໄດ້ຈາກໃຈເຈົ້າ. ສຳລັບຄລິບນີ້ກໍຂໍຂອບໃຈຫຼາຍໆເດີ ທີ່ເປັນກຳລັງໃຈໃຫ້ນ້ອງເນາະ. ຜູ້ທີ່ຊ່ອຍນ້ອງກໍຂໍໃຫ້ໄດ້ກັບໄປຮ້ອຍເທົ່າພັນເທົ່າ. ຜູ້ທີ່ບໍ່ຊ່ອຍກໍບໍ່ເປັນຫຍັງ ຜູ້ທີ່ໃຫ້ກຳລັງໃຈກໍດີຄືກັນເນາະ. ນ້ອງກໍຂໍຂອບໃຈຫຼາຍ ຄືວ່າສຸດຍອດເລີຍ. ມີຄຳໜຶ່ງທີ່ເຈົ້າ ກ່ອນເຈົ້າຊິເຂົ້າມາ ເຈົ້າວ່າຈະຊື່ສັດ ຈະພັກດີຕໍ່ເຈົ້ານາຍໄທ ເຈົ້າ ມັນເກີດອີ່ຫຍັງຂຶ້ນກັບຄລິບນັ້ນ? ຄລິບນີ້ບໍ່? ຄືເວົ້າຄືຕອນທີ່ເຈົ້າເປີດໂຕເຈົ້າຢູ່ບ້ານນັ້ນນະ ທີ່ເຈົ້າເຮັດຄລິບ ເຈົ້າເວົ້າຄຳໃດຫວາ? ມັນມີຄົນໄປຄອມເມັນໃນຊ່ອງຂອງນ້ອງເນາະ ເພິ່ນວ່າ ສ່ວນມາກແຮງງານລາວໄມ່ຄ່ອຍມີບັນຫາ ໄມ່ສ້າງຄວາມວຸ່ນວາຍ. ໂອ້ ເພິ່ນໃຫ້ກຳລັງໃຈເຮົາ. ແມ່ນ. ຕັ້ງແຕ່ເຮົາບໍ່ເຂົ້າມາໄທແລ້ວ. ແມ່ນລະ ນ້ອງກໍເລີຍອັດຄລິບວ່າ ຜົມໃນຖານະແຮງງານລາວ ຂໍສັນຍາວ່າ ຜົມຈະປະຕິບັດກົດໝາຍ ປະມານນີ້ນະຄັບ ໄມ່ສ້າງຄວາມເດືອດຮ້ອນ ຈະຊື່ສັດຕໍ່ນາຍຈ້າງ ແລ້ວກໍມີບໍ່ລັກເລັກຂະໂມຍນ້ອຍຫຍັງ ເຮັດງານດ້ວຍຄວາມບໍລິສຸດໃຈ. ຈະໄມ່ແບບທຳອະໄລທີ່ມັນເດືອດຮ້ອນ. ແມ່ນ. ຈະບໍ່ລັກ ກໍຄືສິ່ງທີ່ນ້ອງເວົ້າ ບໍ່ລັກເລັກຂະໂມຍນ້ອຍກໍແມ່ນເດ້ ນ້ອງບໍ່ມີນ້ອງກໍຂໍເອົາ. ແມ່ນ ນ້ອງຍຶດໝັ້ນໃນຫົວໃຈເລີຍເລື່ອງກົດໝາຍນີ້ ບໍ່ມີກໍຂໍຄວາມຊ່ວຍເຫຼືອນີ້ແຫຼະ ບໍ່ຕ້ອງໄປລັກ ບໍ່ຕ້ອງໄປເຮັດໂລເລ. ເຖິງວ່າຄົນທີ່ແບບຮູ້ຈັກເຮົາເນາະ ເພິ່ນອາດຈະມອງເຮົາວ່າ ເຮີ້ຍ ບໍ່ອາຍບໍ່ທີ່ເຮົາເຮັດຈັ່ງຊີ້. ແມ່ນ ກໍເຈີຄຳຖາມນີ້ຫຼາຍຢູ່. ແຕ່ຄວາມຮູ້ສຶກໃນໃຈຂອງໃນຂອງນ້ອງນີ້ອາຍບໍ່? ຖາມວ່ານ້ອງອາຍບໍ່? ນ້ອງກໍອາຍ ແຕ່ວ່າເຮັດຈັ່ງໃດໄດ້ ມັນບໍ່ມີທາງເລືອກເລີຍ. ກໍຄອບຄົວກໍຄືຮູ້ແຫຼະ ຄັນຊິຂໍເອື້ອຍຂໍອ້າຍກໍ ຖືກເພິ່ນຮ້າຍຊ້ຳ ຖືກຮ້າຍຊ້ຳ ໄດ້ພະລັງລົບມາຊ້ຳ ບໍ່ຄືຄົນອື່ນ ຄົນອື່ນກໍໃຫ້ກຳລັງໃຈ ເຮົາກໍຍັງຮູ້ສຶກດີເດ້. ອ້າຍຊິເວົ້າຈັ່ງຊີ້ນະ ຄົນເຮົານີ້ ຖ້າແບບວ່າຖືກຄົນອື່ນດູຖູກນີ້ ມັນບໍ່ເຈັບສ່ຳໃດເດ້ ຖ້າຄົນໃນຄອບຄົວດູຖູກກັນເອງນີ້ ມັນຊິເຈັບຂະໜາດ. ແມ່ນ ມັນເຈັບນະ. ມັນຈັກຊິວ່າຈັ່ງໃດນະ ຄືຈາກຄົນອື່ນນີ້ເວົ້າໃຫ້ໜ້ອຍໜຶ່ງ ມັນບໍ່ໄດ້ຮູ້ສຶກເສຍໃຈເດ້ ແຕ່ຄົນຮູ້ຈັກກັນ ຄົນຢູ່ນຳກັນນີ້ ມາເວົ້າກັນເອງນີ້ ແມ່ນຄືເປັນກ້ອນໃຫຍ່ໆເລີຍແຫຼະ. ແມ່ນແຫຼະ ເຈັບທີ່ສຸດຄືຄົນໃນຄອບຄົວນີ້ແຫຼະ ເນາະ. ສະນັ້ນແລ້ວເນາະ ບ່າວເຕພົນກໍມາຖາມເພິ່ນແລ້ວມື້ນີ້ພີ່ນ້ອງເອີຍເນາະ ເພື່ອ FC ທ່ານໃດທີ່ຢາກຮູ້ຈັກປະຫວັດຄວາມເປັນມາຂອງເພິ່ນພີ່ນ້ອງເນາະ ກໍຝາກໄວ້ພຽງສ່ຳນີ້ເນາະ ໄວ້ EP ຕອນຕໍ່ໄປພີ່ນ້ອງ ບ່າວເຕພົນກໍຊິມາຫາເພິ່ນບ່ອຍໆ ມາຫາເພິ່ນດຸໆຢູ່ດອກພີ່ນ້ອງ. ໂອ້ ມາຖາມໄຖ່ກັນກໍດີໃຈ. ກໍຮັກແພງເພິ່ນແລ້ວພີ່ນ້ອງເອີຍ ຮັກແພງເພິ່ນແລ້ວ ກໍມາຫຼິ້ນນຳເພິ່ນເນາະ ມື້ນີ້ກໍມາຫຼິ້ນອີກເນາະ ກໍຝາກໄວ້ພຽງສ່ຳນີ້ ບ່າວເບລລີ. ໂດຍ. ໂອ້ ຂອບໃຈຫຼາຍໆເນາະນ້ອງເນາະ. ຂອບໃຈຫຼາຍໆ. ໂອ້ຍ ສະບາຍດີ ສະບາຍດີ FC ສະຫວັດດີຄັບ.